11-0 ນີ້ຄືຜົນສະກໍທີ່ໄມ່ມີໃຄຣຄາດຄິດ. ພົບກັບຄວາມໂຫດຂອງເບສະຫວັນ FC ດາວຮຸ່ງດວງໃໝ່ຈາກລາວ ທີ່ໂຊຟອร์ມຖລົ່ມຄູ່ແຂ່ງຍັບເຍິນໃນລາຍການໂຄປານາກາ 2026 ໃຄຣທີ່ຍັງໄມ່ຮູ້ຈັກທີມນີ້ ບອກເລີຍວ່າຕ້ອງດູ. ຊີ້ທຸ່ມໃຫ້ນິວ ນິວຫຼຸດໄປແລ້ວ. ໂອ້ຍ ອາເລັກຊ້ຳບໍ່ເຂົ້າ ມາຫຼຸດເສົາສອງອອກໄປເນາະ. ໂອ້ຍ ດານຍັງໄປຫານິວຢູ່ເນາະ ອອກໄປໃຫ້ອາເລັກທາງກາງຂວາ. ອາເລັກໄປຈວດແລ້ວ ບໍ່ເຂົ້າ ຕຳເສົາ ບໍ່ມີໃຜຊ້ຳ. ຍັງບໍ່ໄດ້ ຖືກກອງຫຼັງສະກັດອອກມາ. ໂອ້ ທາງກາງ ອອກໄປໄຫຼໃຫ້ອາເລັກ ລາກຂວາ ຫຼຸດໄປແລ້ວ ຫຼຸດຍາວໆ ຜ່ານມາ ໄດ້ບໍ່? ບໍ່ໄດ້ ອາຊິ ໂອ້ ລຽບຮ້ອຍ. ອາຊິຍິງເຂົ້າໄປແລ້ວເນາະ ຕອນນີ້ສະກໍນຳເປັນ 1 ປະຕູຕໍ່ 0. ຍິງໄກໄປ ໂຈໂຈ້ປ່ອຍອອກຫຼັງ ເບຍຖ່າຍອອກມາທາງຊ້າຍ ອາຊິ ອາຊິຫຼິ້ນກັບປາເຕ້ ປາເຕ້ລາກໃສ່ໃຫ້ນິວ ນິວຈັບບານລັນ ຍັງໄດ້ຢູ່ ນິວມາຍ້ອນຄືນຫຼັງ ເບຍ ເບຍອອກຂວາໄປໃຫ້ ລິນສັນກັບອາເລັກ ຖ່າຍມາໃຫ້ປາເຕ້ ປາເຕ້ໄຫຼໃຫ້ອາເລັກ ອາເລັກຍິງ ລຽບຮ້ອຍ ບຽດເສົາແລກເຂົ້າໄປ ປະຕູຂຶ້ນນຳ 2-0 ເນາະ ຈາກການຍິງຂອງອາເລັກ ເບສະຫວັນຂຶ້ນນຳ 2 ປະຕູຕໍ່ 0. ອີລຽດເຕະຍາວຂຶ້ນມາ ເຂົ້າມືຂອງກ່ອນ ມີທັນວາເຂົ້າໄປເສີມ ສຽງໝາກຫວີດດັງແລ້ວ ໄຫຼໃຫ້ເບຍ ເບຍໄປທາງໃດ ເບຍຍິງ ເຂົ້າບໍ່? ເຂົ້າໄປແລ້ວ. ໂອ້ ບານຄຸກຄິກກີ້ນີ້ເນາະ ບານຄຸກຄິກ ຄຸກຄິກ ສຸດທ້າຍກໍເຂົ້າປະຕູໄປເນາະ. ຍິງໄກຂຶ້ນໄປ ໂຈໂຈ້ ຍັງຮັບໄດ້ຢູ່. ສະກໍເກີດຂຶ້ນໄວເນາະ ມັນປັກໝຸດບໍ່ທັນເນາະເຈົ້າ ຂໍໂທດຂໍອະໄພເນາະ ຊິບອກໃຫ້ເລີຍເນາະ. ປາເຕ້ສວນຂຶ້ນມາ ໄຫຼມາໃຫ້ອາຊິ ທາງກາງກັບຊ້າຍ ອາຊິໄຫຼເຂົ້າມາຂວາ ຈະໄຫຼໃຫ້ອາເລັກ ໄດ້ບໍ່? ອາເລັກເອົາບານລົງ ຍາວຂຶ້ນໄປ ຖືກກອງຫຼັງຂອງອີລຽດສະກັດອອກຂ້າງໄປ. ຫຼິ້ນສັ້ນກັນ ປາເຕ້ ປາເຕ້ອັດຍາວ ໂອ້ ປາເຕ້ແປຊ້າຍງ່າຍໆເຂົ້າໄປເນາະ. ໂອ້ ຈັງຫວະນີ້ ສະກໍນຳຫ່າງເປັນ 4 ປະຕູຕໍ່ 0 ເຈົ້າ. ໄປເດີ ຊິແຈ້ງໃຫ້ເລີຍ ໃນສົດເລີຍເນາະ. ນິວໄດ້ບໍ່? ນິວຍ້ອນມາໃຫ້ອາຊິ ອາຊິຈັບຍາວເກີນໄປ ໄຫຼມາໃຫ້ປາເຕ້ ສຸດຂາ ທັນວາ ທັນວາ ທັນວາອອກໄປໃຫ້ອາເລັກກັບຂວາ ອາເລັກຕົບແລ່ນ ຜ່ານເຂົ້າມາ ນິວ ລຽບຮ້ອຍ ສວຍງາມເນາະ ຜ່ານເຂົ້າມາໃຫ້ນິວແປເຂົ້າ ເຕະຍາວຂຶ້ນໄປ ອ້າວ ມັກລາກໃສ່ເຂົາຕະຫຼອດເນາະ. ໂອ້ ຍາວໃຫ້ອາເລັກ ນິວ ໂອ້ ເປັນປະຕູ. 6-0 ເຈົ້າ ສະກໍ ຍິງຍາວຂຶ້ນໄປ ໂຈໂຈ້ເຊຟອອກມາ ຍັງ ປາເຕ້ຂວາງສະໜາມໃຫ້ອາເລັກ ຫຼຸດຍາວໆ ໄຫຼອອກມາດ້ານຊ້າຍໃຫ້ອາຊິ ອາຊິແປຍາວໃຫ້ນິວ ນິວຍິງຕາມນ້ຳ ລຽບຮ້ອຍ. ໂອ້ໂຫ ຈັງຫວະນີ້ຂຶ້ນເກມງາມຫຼາຍ ຈັງຫວະນີ້ ສະກໍ 7 ປະຕູຕໍ່ 0. ອີລຽດຍິງຍາວເຂົ້າໄປ ບໍ່ຊື່ປະຕູ ໂຈໂຈ້ປ່ອຍອອກຫຼັງໄປເນາະ. ມີໝູ່ ແຕ່ວ່າເພິ່ນສົ່ງເຂົ້າກາງປະຕູ. ໂອ້ ປາເຕ້ພັກເອິກໄດ້ ໄຫຼອາເລັກ ໂອ້ ຕິດເຊຟ ບໍ່ໄດ້ ຖືກສະກັດອອກໄປ. ລິນສັນເປີດເຂົ້າມາໜ້າປະຕູ ເບຍສາດເຂົ້າໄປ ລຽບຮ້ອຍ. ສະກໍ 8 ປະຕູຕໍ່ 0. ຈົບເຄິ່ງເວລາທຳອິດເນາະ ເບສະຫວັນນຳອີລຽດຢູ່. ເອົາ ເຄິ່ງເວລາທີສອງກຳລັງຈະເລີ່ມເນາະ. ສະກໍຍັງນຳຢູ່ 8 ປະຕູຕໍ່ 0. ເອົາ ເລີ່ມເວລາເຄິ່ງທີສອງ ມາແລ້ວ ແທງຍາວໃຫ້ເບັນສະຫຼາມ ສະຫຼາມແລ້ວໄປເບັນຈາມິນ ເບັນຈາມິນຍິງເຂົ້າໄປແລ້ວ. ໂອ້ ເບັນຈາມິນ ເປັນປະຕູຂອງເບັນຈາມິນເນາະ. ສະກໍໜີຫ່າງອອກໄປອີກແລ້ວ ເປັນ 9 ປະຕູຕໍ່ 0. ເຈົ້າຊົມເດີ ເຕະຍາວຂຶ້ນມາຕິດກຳແພງ ວິນເນີຍັງເກັບໄດ້ ເຂົ້າທາງຂອງປາກຈີຊຸງ ເບັນຈາມິນ ເບັນຈາມິນຍັງໄປໄດ້ເນາະ ເບັນຈາມິນ ເບັນຈາມິນລາກດຽວ ຫຼຸດໄປແລ້ວ ວ່າຈັ່ງໃດ ເບັນຈາມິນ ໂອ້ໂຫ ໂອ້ໂຫ ເບັນຈາມິນມາແລ້ວ ຍິງ ໂອ້ ຕີນເສບ ໂອ້ ເບັນຈາມິນກ້າຫຼິ້ນກ້າຫຼອກເນາະ ເບັນຈາມິນຈັງຫວະນີ້ ໂອ້ ກ້າຫຼິ້ນກ້າຫຼອກເນາະ ເຈົ້າເບັນຈາມິນ ເຕະຍາວມາຕິດຫົວຕົ້ນກ້າ ແລ້ວມາເຈມບີ ເຈມບີຍ້ອນຫຼັງໃຫ້ໂຈໂຈ້ ທັນບໍ່? ຍັງທັນຢູ່ ສະຫຼາມເປີດຍາວໄປ ເບເລ່ ໂອ້ຍ ຕຳຄານ ໂອ້ຍ ໄດ້ແປະໂລ່ງໆ ເບເລ່ ຍັງຕຳຄານເນາະ ໂອ້ ຈັງຫວະນີ້ ເຈມບີ ເຈມບີໄຫຼໃຫ້ວິນເນີທາງດ້ານກາງ ວິນເນີອອກໄປຫາເບເລ່ທາງດ້ານກັບຊ້າຍ ເບເລ່ ເບເລ່ຍັງໄດ້ຢູ່ ໂອ້ ອອກໄປແລ້ວ ເບເລ່ຫັກຄືນ ເບເລ່ໄຫຼມາໃຫ້ເບັນຈາມິນ ຍັງ ໂອ້ຍ ຈັບບານບໍ່ໄດ້ ອີລຽດ ອີລຽດວ່າຈັ່ງໃດ ອີລຽດ ສະຫຼາມ ສະຫຼາມຫຼຸດໄປແລ້ວ ສະຫຼາມເປີດເຂົ້າໄປ ເຈມ ໂອ້ ລຽບຮ້ອຍ ງາມຫຼາຍລູກນີ້ ຜ່ານເຂົ້າໄປໜ້າປະຕູ ເຈມຍິງຫັກຂໍ້ຫຼິ້ນທາງເຂົ້າໄປ. 10 ປະຕູຕໍ່ 0 ນະເນາະ. ໂອ້ໂຫຍ ມົງຊ້ຳເຂົ້າໄປລູກນີ້ງາມຫຼາຍ. ສະກໍ 11 ເນາະ 11 ຕໍ່ 0. ໂຈໂຈ້ໄຫຼມາໃຫ້ສະຫຼາມ ສະຫຼາມເອົາໄປໃຫ້ເບເລ່ ເບເລ່ ເບເລ່ຢຽບບານກາຍເນາະ ເຈມຍັງເຂົ້າໄປເອົາໄດ້. ປ້ຳກັນຈັງຫວະນີ້ ເຂົ້າມືໂຈໂຈ້ ໝົດການແຂ່ງຂັນເນາະ ໂອ້ ໝົດການແຂ່ງຂັນເຄິ່ງເວລາທີສອງ. ຜົນປາກົດວ່າເບສະຫວັນລົງໃນນັດທີສອງ ເອົາຊະນະສະໂມສອນອີລຽດຟຸດບອນອາຄາເດມີອິນເຕີເນຊັນແນລໄປເນາະ ດ້ວຍສະກໍ 11 ປະຕູຕໍ່ 0. นี่คือจุดเริ่มต้นของว่าที่แข้งระดับโลกจริงๆ ครับ ถ้าชอบใจในความมุ่งมั่นของเด็กๆ เบสวรรค์ FC อย่าลืมกดไลค์เป็นกำลังใจให้น้องๆ กันด้วยนะครับ แล้วพบกันใหม่ในคลิปหน้า สวัสดีครับ